ກາບສະບາຍດີ ແລະ ສະຫວັດດີທຸກຄົນເນາະ. ມື້ນີ້ຊິພາໄປຊື້ເຂົ້າອີກແລ້ວ. ມີຄລິບຫຍັງ ມີແຕ່ຄລິບຊື້ເຂົ້ານີ້ແຫຼະ. ຄຽດ ຄລິບຫຍັງກໍບໍ່ມີ ບໍ່ມີລົງຄລິບຫຍັງເລີຍ. ຊື້ເຂົ້າແຕ່ຕອນເຊົ້ານີ້ແຫຼະ ບໍ່ມີເວລາເຮັດຫຍັງ. ຕອນນີ້ກໍ 8 ໂມງ ບໍ່ແຮງກໍຟ້າວແລ້ວບັດນີ້. ດຽວຮ້ານເຂົາຊິປິດກ່ອນ ເພາະວ່າເຂົາມາຂາຍແຕ່ເຊົ້າ. ມື້ນີ້ເຮົາຕື່ນສວຍ. ເງິນເຫ່ຍຊະບັດເນາະ. ມື້ນີ້ຕື່ນສວຍພີ່ນ້ອງ ກໍເລີຍໄດ້ອອກມາສວຍໆແດ່ ຊື້ເຂົ້າ. ບໍ່ຮູ້ວ່າຊິເບິດເທົ່າໃດມື້ນີ້. ກະ ຖ້າຮ້ານອັນນັ້ນເຂົາຂາຍເບິດ ກະຊິໄດ້ຍ່າງມາຊື້ຢູ່ໜ້າຊອຍແດ່. ບໍ່ມີຄລິບຫຍັງລົງ ມີແຕ່ຄລິບຖ່າຍແບບວິຖີຊີວິດ ມາເຮັດງານນີ້ແຫຼະພີ່ນ້ອງ. ຢາກໄປຖ່າຍແບບວ່າ ພາໄປທ່ອງໄປທ່ຽວກໍບໍ່ໄດ້ໄປ ເພາະວ່າເຮົາພັກອາທິດລະເທື່ອພີ່ນ້ອງ ກໍເລີຍບໍ່ໄດ້ໄປ. ດຽວຖ້າມີໂອກາດ ດຽວຊິໄປທ່ຽວວັນນັ້ນວັນນີ້. ບ່າວບອນກໍບໍ່ເຄີຍໄປຄືກັນ ບໍ່ເຄີຍ ຢາກໄປຢູ່ ແຕ່ໄປບໍ່ເປັນຫັ້ນນະ ໃນຄວາມໝາຍອະ. ວັນຢຸດກໍມີ ແຕ່ບໍ່ຮູ້ວ່າຊິຂີ່ລົດແທັກຊີໄປລົງໃສ ຫຼືວ່າຂີ່ລົດໄຟໄປລົງໃສ ບໍ່ເຄີຍ. ໄດ້ໄປສູງສຸດກະວັດປາກນ້ຳ ພາສີຈະເລີນ ວັດປາກນ້ຳນີ້ໃກ້ສຸດແລ້ວ ໄປເທົ່ານັ້ນ. ແລ້ວກະອັນທີສອງກໍຄື ເຄີຍໄປຄັ້ງໜຶ່ງຄືວັດສະເກດ. ວັດສະເກດ ຫຼືວັດພູເຂົາທອງນະ ໝູ່ພາໄປ ໄດ້ໄປຄັ້ງໜຶ່ງ. ຖ້າໝູ່ບໍ່ພາໄປ ເພາະໝູ່ຢູ່ນີ້ ເຂົາຢູ່ນີ້ດົນເປັນ 10 ປີ ເຂົາກໍເລີຍຮູ້ບ່ອນຫັ້ນບ່ອນນີ້. ແຕ່ເຮົາກໍຍັງເພິ່ງມາ ແລ້ວປະເດັນຄືເຮົາກໍບໍ່ໄດ້ຄ່ອຍໄປໃສນະ. ຢາກໄປ ແລ້ວກໍມີ ຕັ້ງແຕ່ມານີ້ກໍໄປແຄ່ສາມສີ່ບ່ອນນັ້ນນະເດີ. ໜຶ່ງ ໄອຄອນສະຫຍາມ, ສອງ ວັດສະເກດ, ສາມ ວັດປາກນ້ຳ. ສີ່ ເດີມໍບາງແຄ ແຄ່ນັ້ນ. ນອກຈາກນັ້ນກໍບໍ່ໄດ້ໄປໃສ. ແລ້ວກໍມີຄັ້ງໜຶ່ງທີ່ຫົວໜ້າເພິ່ນພາໄປທະເລ ສອງຄັ້ງ ຫົວໜ້າພາໄປທະເລ ພາໄປທ່ຽວທະເລ ແລ້ວກໍບໍ່ຮູ້ວ່າ ບໍ່ວ່າຊິໄປໃສອີກ ນອກຈາກສອງຢ່າງນີ້. ຖ້າມີຜູ້ໃດຮູ້ກໍແນະນຳແດ່ເດີພີ່ນ້ອງເດີ ວ່າບ່ອນໃດທີ່ມັນແບບວ່າເຮົາບໍ່ເຄີຍເຫັນ ບ່ອນໃດທີ່ມັນພໍໄປທ່ຽວໄດ້ອີ່ຫຍັງຫັ້ນນະ. ໃຊ້ງົບບໍ່ຫຼາຍປານໃດ ແມ່ນວ່າມາເຮັດງານຊື່ໆ ແລ້ວກະຢູ່ແຕ່ຫ້ອງນະພີ່ນ້ອງ ຢູ່ແຕ່ຫ້ອງມັນກະໄດ້ແຕ່ເງິນຫັ້ນແຫຼະ ແຕ່ມັນບໍ່ໄດ້ປະສົບການ. ເຮົາມາເຮົາກະຢາກເຮັດໄດ້ຫຼາຍຢ່າງແຫຼະເນາະ ແມ່ນແຕ່ວ່າ ດຽວຊິພາພີ່ນ້ອງໄປເບິ່ງເຂົາຂາຍກັບເຂົ້າອີ່ຫຍັງເນາະ ໄປເບິ່ງກັນເດ້. ຮ້ານຂາຍກັບເຂົ້າ 30 50 ເລີຍຄ່ະ. ມີໄກ່ໃຕ້ນ້ຳກັບ ມີໄກ່ໃຕ້ນ້ຳ ແລ້ວກໍລາບເປັດຄ່ະລູກ. ໃສ່ ໃສ່ແດ່. ຮູ້ສຶກວ່າສັ່ນໆ ແມ່ເປັນມືສັ່ນໆ ນ້ຳຕົກເປົ່າ ໄມ່ຮູ້ ໄມ່ຮູ້. ເມື່ອເຊົ້າ ທຳໄມໄມ່ໃຊ້ໂທລະໂຄ່ງອະ? ກົດແລ້ວໄງ ວິວອກ ວິວອກ ວິວອກຢູ່ນັ້ນນ່ະ. ມັນເສຍ ມັນເສຍ. ເອີ ພະມາຄ່ະ ພະມາຄ່ະ ອະໄລຢ່າງເງີ້ຍ. ເອີ ເນຍ ພໍພະມາ ເອີ ປະກາດເລີຍ. ຂອບຄຸນຄ່ະລູກ. ໄມ່ຕ້ອງ ໄມ່ຕ້ອງຮຽກເອົາຄົນ. ຍັງໄມ່ແຫ້ງ. ຍັງໄມ່ແຫ້ງເລີຍ. ຊຸບມະເຂືອ. ນອກນັ້ນບໍ່ທັນສຸກ. ແມ່ນ ເໝືອນໄມ້ແຫ້ງທີ່ ຄືດຽວກັນ. ໜຶ່ງ ສອງ ສາມ ສີ່ 40 ບາດ. 40. ຢ່າໃຫ້ເກີນເດ້. ເກີນແລ້ວບໍ່ທອນແລ້ວເນາະ. ໂອ້ຍ ເງິນຜູ້ໃດຊິບໍ່ຢາກໄດ້. ຈ້ະ. ເອົາ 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 ເອົາ. ມາກັບນ້ອງແລ້ວມີປາກມີສຽງ. ປິດພັນໃຫ້ໝົດ. ຂອບຄຸນຄັບ. ເຮົາກໍໄດ້ຂອງກິນແລ້ວກໍເຂົ້າມາແລ້ວເນາະ ພີ່ນ້ອງເນາະ. ສ່ວນມື້ນີ້ໃຊ້ໄປຫຼາຍ ປະມານ 70 ບາດ. 70 ບາດກະຫຼາຍບໍ່ພີ່ນ້ອງ? ບ່າວບອນແບບວ່າຄິດວ່າກະຫຼາຍຢູ່ເດ້ລະ ແຕ່ຫານສອງຄົນລະ 30 ກວ່າບາດ ກະຖືວ່າບໍ່ແພງ. ແຕ່ຖ້າ 70 ບາດຄົນດຽວແພງ ນີ້ 30 ບາດ. ມີກະຊິຖ່າຍແບບນີ້ກ່ອນເດີພີ່ນ້ອງ ມັນບໍ່ຮູ້ວ່າຊິຖ່າຍອີ່ຫຍັງ. ຖ້າມີຄລິບດີໆ ລົງເດືອນລະສອງເທື່ອ ກັບຄລິບບໍ່ດີ ລົງວັນລະເທື່ອ ພີ່ນ້ອງວ່າຊິເອົາເທົ່າໃດ? ຂໍລົງແບບວັນລະເທື່ອເອົາເນາະ. ບ່າວບອນຂໍລົງແບບວັນລະເທື່ອເອົາ ເຖິງບໍ່ມີຄົນເບິ່ງກໍບໍ່ເປັນຫຍັງ ກໍຖືວ່າເຮົາໄດ້ເຮັດແລ້ວ. ນີ້ເຮົາ ຖ້າເຮົາມີຄວາມຕັ້ງໃຈແລ້ວ ຖ້າຄົນບໍ່ເບິ່ງ ສຳລັບບ່າວບອນຄິດວ່າບໍ່ເປັນຫຍັງ ເພາະວ່າເຮົາຕັ້ງໃຈມາເຮັດແລ້ວເດ້. ຄືເຂົາເວົ້າຫັ້ນແຫຼະວ່າ ເຮັດບໍ່ສຳເລັດດີກວ່າບໍ່ເຮັດອີ່ຫຍັງເລີຍ. ຖ້າສົມມຸດເຮົາຖ້າຄວາມເພີເຟັກ ບ່າວບອນຄິດວ່າມັນອາດຊິບໍ່ມີ ອາດຊິມີ ອາດຊິບໍ່ມີຄວາມເພີເຟັກ ແລ້ວເຮົາຊິບໍ່ໄດ້ເຮັດອີ່ຫຍັງ. ຖ້າເຮົາຖ້າແຕ່ຄວາມເພີເຟັກ ຄວາມທີ່ ຕ້ອງມີກ້ອງ ອັນນັ້ນໂຕນີ້ ແຕ່ຕອນນີ້ມີຄົນປັ່ນລົດຂາຍລອດເຕີຣີມາ ຕ້ອງຖ້າກ່ອນວ່າເປັນຜູ້ຍິງຫຼືຜູ້ຊາຍ. ຖ້າເປັນຜູ້ຍິງຊື້ ຖ້າເປັນຜູ້ຊາຍບໍ່ຊື້ ເນື່ອງຈາກວ່າຖ້າເປັນຜູ້ຍິງ ເຮົາຊື້ນຳຜູ້ຍິງ ຊິໝານໆແດ່. ມາໄວແມ້ ເວລາຊິບໍ່ມີແລ້ວນີ້. ຊິຊື້ລົດຫົວໜ້າ 390 ແມ່ນບໍ່? ແມ່ນບໍ່?